ทีนี้อะไทยล็อกโลจิสติกนะท่านนักเศรษฐมนุษย์เนาะถ้าไทยแต่งอย่างว่าไปรู้ทั้งปีแต่ว่าเขาไม่เอาเอาก็ไม่ชนะทีนี้อะถ้าเปิดแต่งอย่างแบบว่าเนาะถ้าพี่อะที่มาตัวแชร์เรื่องลูกเบียร์อย่างเก่าเนี่ยถ้าตัวไทยไหนแกเนี่ยจะชาติไหนแกที่เก่ากว่านี้เนี่ยบ่เนาะพี่ซีโอตัวไม่เอาปูเลยเขาไม่เอาไอ้ตัวเจ้าแต่แกรู้สิบแปดวันใจส่วนใหญ่ออกกัสลาสักคนเนี่ยเนี่ยสักวันนึงที่ไทยไหนแกมาเริ่มเขาไม่เอาเออเราที่มาสานเนี่ยสิ่งนี้มาแล้วดับบ่เนาะอาศัยความเงินใจตัวเตลี่ยไปเขมรคุณรู้สิเราจันทร์รู้ว่ามันชีดีบ่เขมรครับนาดีป่วยเลี้ยดาจันทร์คุณอาเปียวรูเบดีกากูกากูด้วยดาโรงงานดับบ่เนาะอาศัยความเงินใจโรงงานเช่นนี้ส่วนยังที่ท่านเองมาเริ่มเมื่อออกเสียงสักคนในสักวันในที่ป่วยตัวพี่ตัดเต็นเนี่ยบ่เนาะโอเคบ่เขมรจันทร์ที่เอ็มเอเดียนในซีรีส์เป็นนอกจากนุบยานโรงงานสรุปชิบาร์เอ่อซีรีส์เดียวกันมาเชียร์ชิบาร์เขมรครับฟีดแบ็กก็ตัวเล่กันมาเขมรดีกาจีบีโร่โอ้วันนี้รีเลชีเลยบีโร่เดี๋ยวสาวน่ะทีมินิมินเนลกับแมสรีมีลูกบีโร่ด้วยจังยังเบียวบาร์เขมรครับจุดนั้นเนี่ยเป็นตัวบีโร่บ้ามาโอ้ไม่เบียวจริงนะบุ๋นเนาะพอไปเลยส่วนจุดนั้นถ้าหัวเราพี่เกลูกไปจุดนั้นถ้าโอ้ကျွန်တော်စပြီးကြတဲ့အဒီနေရာပဲဆိုတော့ဒီ16နောင်နေရာပဲဆိုတော့အာကျွန်တော်ဒါမှန်တဲ့အရာလုပ်နေရမှလို့အာကျွန်တော်ဘာမှမပြောချင်တော့ဘူးခင်ဗျအာကျွန်တော်အရန်ပြောပါတယ်ခင်ဗျဟိုဘာလို့ဆိုကျွန်တော်အမှုမြန်လုပ်ငန်းမလုပ်တာလေအမေဆုံးပြီးကြတဲ့တော်တော်လေးကြာသွားပြီလေအဲဒါကြောင့်ဒီဆောင်းကြပြသူကဟိုကျွန်တော်ရွှေရှင်ထုတ်လို့ရပါဘောနော်မမေမူပိုင်နင်းစီကကျွန်တော်အခွင့်အရေးပေးတယ်အဲဒါကြောင့်မမေကိုလည်းကျေးဇူးအများကြီးတင်တယ်ပြီးတော့လည်းကျွန်တော်ဒါဟိုလာကန်းလဲတော့လဲဒါကောင်းဆောင်မင်းသားနေရာပေါ့เนาะအဲကြောင့်အရင်ပြောပါရခင်ဗျာဟုတ်ကျွန်တော်အခုလက်လောတော့ဒီထိုင်းနေတော့ဟိုလောက်ဖို့ရှိရပေါ့เนาะအဲ့ဒါတော့ကျွန်တော်နေမှပဲကျွန်တော်ဒါ announce လုပ်သွားပါမယ်လို့ဟုတ်ကဲ့ပါခင်ဗျာညီမတွေမှာလည်း series ရိုက်ဖို့ရှိပါခင်ဗျာဟုတ်အခုတော့ဘယ်လိုပြောမလဲရင်းသားဆိုင်တော့တော်တော်လေးတိလာပြီလို့ပြောလို့ရပါခင်ဗျာဟုတ်အရင်ကကျွန်တော်လက်လောက်ပြီးပြီးတော့မနစ်ကအမေဆုံးပြီးနောက်ပိုင်းလုံးဝညှက်ချလိုက်တာအခုမှကိုကလည်းသမီးအတော်နဲ့မလိုက်ဘူးအဲ့တော့ကျွန်တော်သမီးအရှိပြန်ထားတာခင်ဗျဟုတ်ဘယ်လိုပြောမလဲအဲသမီးတို့ရဲ့ကောက်ကူမလိုက်ဘူးလို့ထင်နေတာကျွန်တော်ဟိုပြောခဲ့လို့ပဲပေါ့နော်ကျွန်တော်နှစ်နှစ်လောက်ရှင်မင်းနဲ့စာချုပ်နားတာလေအဲ့တော့အခုတော့ပြန်ပြီးတော့ဒါနေပြန်လုပ်ငန်းသူနဲ့ပြန်လှုပ်ဖို့ရှိပါတယ်ခင်ဗျဟုတ်အဓိကအမေဆုံးသွားတယ်ပြီးတော့ကျွန်တော်ဒါကျွန်တော်နိုင်ငံမှာဆက်အမျိုးမျိုးအကြောင်းနေဖြစ်တယ်လေအဲ့တော့ကြပါခင်ဗျဟုတ်အဓိကအမေကခါနေနုပညာလို့လုပ်တဲ့အချိန်တွေမှာဆိုဒီလိုပွဲသက်တွေတို့ကျွန်တော်ဘာပဲရိုက်သူအများတန်းအနောက်မှာအများပါတယ်အခုအမေမပါတော့ကျွန်တော်ကဟိုဝမ်းနေပေါ့နော်အမေကအများတန်းသားဘလို့နေဘလို့ဝက်အဲ့လိုအများလိုက်ပြီးတော့ supporting ပေးရဲ့အမေတယောက်ဆိုတော့အမေမရှိတော့ကျွန်တော်နုပညာလုံကကိုဆက်လုပ်ဖို့တော်တော်လေးတွေ့ဝေခဲ့ရတယ်ဒါပေမဲ့အမေရဖြစ်စေချင်တာကိုယ့်ကိုဒီနုပညာလုံကမှာတနပ်ပေါက်ဖြစ်စေချင်တာလေအဲ့ဒါကြောင့်ကျွန်တော်အခုနုပညာလုံကကိုတောင်းချလုပ်ခိုင်းနေပါတယ်ခင်ဗျဟုတ်အရန်ပြောပါရဲ့ကျွန်တော်ဘာလို့ဆိုတော့အရင်ကစိတ်တက်တယ်အရန်ကြားခဲ့ရလေကျွန်တော်လည်းငုကိုတည်းကနုပညာလုပ်ငန်းမှာကျွန်တော်စိတ်ဝင်စားတခြားဘာမှကျွန်တော်စိတ်ဝင်စားဘူးအမှုပညာလုပ်ငန်းကျွန်တော်အရန်ချစ်တယ်အဲဒါကြောင့်ကျွန်တော်အခုဟိုပြောက်ဝအကြိုက်ပြီးမှပြန်ပေါ်လာတဲ့အခါမှာလည်းဒါပြည်သက်တွေကလက်ခံပေးတဲ့အတွက်ကြောင့်ဟိုကျေးဇူးလည်းအရန်တင်တယ်ပြီးတော့ကျွန်တော်လည်းဒါရှေ့ဆက်ဖို့ခွင့်အရများရပါတယ်လို့ဟုတ်ကဲ့အဲဟိုကလည်းအရန်ကြော်တယ်ခင်ဗျဘာလို့ဆိုတော့ကျွန်တော်ဒီ GM မှာလည်းဟိုတန်ဝင်ဖို့မလွယ်ဘူးလေအဲကြောင့် GM ရောက်ဝတ်တည်းလည်းကျွန်တော်ကျေးဇူးတင်တယ်ပြီးတော့ဒီက GM stand တွေကိုလည်းတကယ်ကျေးဇူးအများကြီးတင်ပါတယ်လို့ပြောချင်ပါတယ်ခင်ဗျ casting နဲ့အများကြီးပါပဲခင်ဗျcasting ဆိုကျွန်တော်လေးကလောက်ဝင်လိုက်ရပြီးတော့ဒီအတန်ပိုင်းရောပြီးတော့အကပိုင်းအများကြီးပဲခင်ဗျဟုတ်အရန်စစ်တယ်ဟုတ်တွေ့ကြုံရတာကျွန်တော်ဒီ Pimax Director စစ်တာပေါ့နော်ပြီးတော့ Mentor Push ကိုတိုင်စစ်တယ်ကျွန်တော်တို့ဒါတရုပ်ဆောင်ကျွန်တော် AI ဆိုရင်ကျွန်တော်ဒီ stage ပေါ်မှာအောက်မှာအများကြီးပဲဂျင်မမဆိုင်တဲ့ staff တွေရောတခြား Director အများကြီးရှိတယ်ကျွန်တော်တို့အပေါ်မှာတရုပ်ဆောင်ရတာကျွန်တော် AI သူတို့ကပေးထားတာငိုရာရယ်ဒီ drama ရယ်ပြီးရင်ဟို comedy ပေါ့နော်အဲ့လို၃ခုလုံးဒီ7 minute တည်းမှာ character change change တိရုပ်ဆောင်ခိုင်းတာအဲ့တော့ကြောင့်အရန်လဲခတ်တယ်ပေါ့နော်ဒါပေမဲ့သူတို့ကျွန်တော်ရွေးချယ်ဝါရဲ့အတွက်ကြောင့်တကယ်အရန်ပြောခဲ့ရပါခင်ဗျဟုတ်တကယ်လို့ကျွန်တော်ကဒါဟိုရိုက်ခူးဖို့ပေါ့နော်ဘလာကန့်လန့်လိုက်နေတော့ကျွန်တော်ရိုက်ဖြစ်မှာပါခင်ဗျဘာလို့ဆိုတော့ဒါဟိုဘယ်လိုပြောမလဲအခုဆိုလဲအရန်ဒါလူတွေလည်းအရန်ကြိုက်တယ်လေကျွန်တော်ကိုယ်တိုင်ဇလန်းကောင်းရင်တော့ရိုက်ဖြစ်မှာပါဟုတ်ကျွန်တော်ကတော့အများတန်းဟိုကျွန်တော်အဓိကအဲ့လို romance တွေရိုက်ချင်တာ romance တွေအရန်ရိုက်ချင်တယ်ပြီးတော့အဲ့လိုcycle ကအဲ့လိုလူတက်တာပေါ့အဲ့လိုလဲကျွန်တော်ရိုက်ရှင်နေခင်ဗျအဓိကတယောက်နဲ့တယောက် chemistry မိရယ်ပြီးတော့ဇလန်းလည်းအရင်ကောင်းတယ်အဲ့တော့ကြောင့်ဟိုပေါက်တော်လို့ထင်တယ်ခင်ဗျကျွန်တော်ဆိုရင်တော့ဟို bright net win အတွက်အရင်သဘောကျတယ်ခင်ဗျဟုတ်အဓိကကျွန်တော်ကတော့ဟိုဟာတော့ငါကမလဲ phi bright ကိုအရင်ကြိုက်တယ်ပေါ့အတူလဲယူတယ်သူဆိုလဲတော့တယောက်ဆောင်ရောဒီတရှင်းဆိုတော့အလုပ်တယ်ပေါ့နော်အရင်အောင်မြင်တယ်အဲ့တော့ကျွန်တော်သူ့တော့တော်တော်လေးသဘောကျတယ်သူ့ဆီကလည်းအတူရွယ်ပေါ့နော်ဒါတော့ဟိုပြိတက်ပြီးရဲ့
รู้ไหมสัญญาบอกมามุดีเบียวนะโอเคว่ากันนะไอ้ว่าจะชนะเนี่ยโหตีเบียวเนาะไอ้มาดูเนี่ยตัวเล็กโหรู้กันเลยแต่เป็นนิบาลมีเงี้ยสิว่าโหยามันนอนทำมีอะบ่เนาะคือสิ่งนอกจากเลยโหตัวแม่มีออกมาเราไม่ตีก็ไอ้ว่าจะเป็นตัวนั่นเงี้ยที่เราตัวเงี้ยที่ไอ้ว่าเราพี่อาชนะตั้งเงี้ยที่เราแต่ชนะเนี่ยตัวเป็นลูอิสตันนาวินส์ราชีเลยตัวสุดแล้วก็ตัวต่อเลยออกมาเป่าหัวอีบ่เนาะโอเคไปกันนะที่ก็ชนะเราชอบนุ่มยาลดเลือดเบียวว่าปีเอกูปีเด็ดดีการ์ดาบอมาที่ชาลอยน์เนาะทายเป็นเด็ดดีไม่ผิดใจมันเลยที่มาคุณแม่ครับที่การ์ดชนะจีเอ็มนั้นสายชูท่าสุดว่าทุกคนในประเทศเราชอบลูกยามาบอมเนาะที่การ์ดสักการ์ยัยตารุดีตั้งเช่นเช่นสุราหรือฮอกเกอร์บางคุณแม่ค่ะแค่ชนะทุกค่ะแค่ลูกพี่เนาะชนะว่าเมื่อไรตาอเมริกาบ่อเมริกาด้วยเบียร์จีนอ่ะลูกคนอายุเบียร์จีนอ่ะเชื่อเสร็จได้บ่อนะถ้าเบียร์ที่คนเยียร์เลยตัวไม่ยากในเนี่ยคนเยียร์จีนอ่ะมาถ้าอย่างอ่ะลูกว่าไหมหรือก็มันติดชาจูซ่าบ่อนจูซ่ามาไปเดินละแข่งมาลูดิมีไฮตีลามาสุดรอบจีนอ่ะลูกแบบคนอายุเท่าไหร่ถ้าจีนอ่ะตัวเนี่ยแต่การเลี้ยงแค่บีสุดนะตัวว่าจีนอ่ะเขาอยากดันเนี่ยเวิร์กช็อปเราเดบอนะเวิร์กช็อปกูน่าล่าเราเล่าด่าสุดรอจันเอาไรมากูอยากการเดบอมาตัวเลี้ยวกูจริงเนี่ยว่าบอนะแล้วจะเอาคู่ที่แกรู้จะแท้ยัยพี่แข่งและเอาลูกไปเวิร์กช็อปลูกไปมาเอามาสุดรอเขาแค่เขาเอายังชิมมันทิ้งเขมีเขาไอ้ว่าส่วนอยู่เรื่องมาท้ายสกัดเบลยังเลี้ยวมาจ้างเลี้ยวเลยแต่เลยเรามาเตะเดียวสุดรอจันเอาดีกับท้ายสกัดเบลยังเอาลูกโอ้สคริปต์เดียวสุดมาเราบอนะนะพี่ยอดตัวนี้เนี่ยไปยืมยาบุหรี่ยังส่งลิจิยาพี่ยอดไอ้มาเนี่ยท้ายนี่เดียวสาวพี่ยอดย้ายได้ลุยอะไรก็คงลองอะไรดีโอ้ท้ายลืมเลยไปส่วนเนี่ยไอ้หัวเชิงเนี่ยเขมรครับจนเอาคุณน่าหูพี่แกรู้ว่ามันอ่ะดีกว่าท้ายมาจะโอ้ท้ายอ่ะท้ายสเกจอยู่ยังเก่าเนี่ยพี่ยอดโอ้จนเอารู้ว่าสคริปต์บอมมาอ่านใส่ลงไปกูเอซ่าซับบอมมาอ่านใส่ลงไปมันอ่ะพี่ยอดรู้ว่าเก่าซ่าเชื่อตัวรู้ไปซีซั่นพี่ละที่มาจะจนเอารู้ว่าตัวหลังห้าพี่ส่วนเองจนเอารู้ว่าก็กูเองจีซีซันยาเลยไปข้างบ่าวเว้นมาแล้วโลกงซีซันยาขาจะอ้าลีกว่าแล้วเพื่อนฉันเอาคู่นุ่มยันลงงานเดียวท้าชาโลกันนี่ไปเลยลูกฉันเอาคู่แมดี้อันนี้ซีรีส์เลยเพื่อนนี่ตรงไปบ่เนาะอาเบียจิชูเบจ้าบ่ผมเลยเยอะเช่นมาเพื่อนฉันเอาสไลด์ไปอาเบียจ้าบ่เยอะเช่นมาเพื่อน